ᱫᱤᱥᱚᱢ ᱜᱩᱨᱩ ᱥᱤᱵᱩ ᱥᱚᱨᱮᱱଙ୍କର ଅଲଗା ରାଜ୍ୟର ସ୍ୱପ୍ନ ତ ପୂରଣ ହେଇଯାଇଥିଲା ସତ, କିନ୍ତୁ ଝାଡ଼ଖଣ୍ଡ ରାଜ୍ୟରେ କେବେ ହେଲେ ବି ଆମ ଝାଡ଼ଖଣ୍ଡ ମୁକ୍ତି ମୋର୍ଚ୍ଚା ଲୋକଙ୍କୁ ମୁଖ୍ୟମନ୍ତ୍ରୀ ଭାବରେ ବସାଇବା ପାଇଁ ଦେଉନଥିଲେ। ଆଜି ଏ ସୌଭାଗ୍ୟର ଦିନ, ଆଜି ଆମେ ଗର୍ବ କରୁଛୁ ଯେ ପ୍ରଧାନମନ୍ତ୍ରୀଠୁ ଆରମ୍ଭ କରି, ନରେନ୍ଦ୍ର ମୋଦିଠୁ ଆରମ୍ଭ କରି, ସ୍ମୃତି ଇରାନୀ, ଅମିତ ଶାହ ସମସ୍ତେ ଆସିକି ଝାଡ଼ଖଣ୍ଡରେ ପ୍ରଚାର ପ୍ରସାର କଲେ ମଧ୍ୟ ହେମନ୍ତ ସୋରେନଙ୍କ ନେତୃତ୍ୱ ପାଖରେ ମୁଣ୍ଡ ନୁଆଇଲେ ଏଥର। ଏବଂ ଝାଡ଼ଖଣ୍ଡ ରାଜ୍ୟର ସମସ୍ତ ଜନସାଧାରଣ ହେମନ୍ତ ସୋରେନଙ୍କୁ ସମର୍ଥନ ଦେଇଛନ୍ତି। ଆଜି ଆମେ ମୟୂରଭଞ୍ଜବାସୀ ଆଉ ଗୋଟେ କଥାକୁ ନେଇକି ବି ଅନେକ ଆମେ ଗର୍ବ କରୁ, ଓଡ଼ିଶା ପାଇଁ ବି ଆମେ ଗର୍ବ କରୁ। ମୟୂରଭଞ୍ଜ ମାଟିର ଜଣେ ମହିଳା ନେତ୍ରୀ ଯିଏକି ଦ୍ରୌପଦୀ ମୁର୍ମୁ, ସିଏ ଗଭର୍ଣ୍ଣର ଝାଡ଼ଖଣ୍ଡ ରାଜ୍ୟର କାହିଁକି ହେଇଥିଲେ ବନ୍ଧୁଗଣ, ଆପଣମାନେ ଜାଣିଛନ୍ତି? ତାହା ମଧ୍ୟ ଝାଡ଼ଖଣ୍ଡ ମୁକ୍ତି ମୋର୍ଚ୍ଚା ଦେନ ଅଛି। ଆଜି ଝାଡ଼ଖଣ୍ଡ ମୁକ୍ତି ମୋର୍ଚ୍ଚା ପାର୍ଟି ନଥାନ୍ତା, ଦ୍ରୌପଦୀ ମୁର୍ମୁ କେବେ ବି ଝାଡ଼ଖଣ୍ଡରେ ଗଭର୍ଣ୍ଣର ହେଇପାରିନଥାନ୍ତା। ଝାଡ଼ଖଣ୍ଡ ରାଜ୍ୟରେ ସେତେବେଳେ ଗୋଟେ ଆନ୍ଦୋଳନ ହେଲା, ସମସ୍ତଙ୍କ ମନରେ ଅସନ୍ତୋଷ ଥିଲା, ଝାଡ଼ଖଣ୍ଡ ରାଜ୍ୟରେ କାହିଁକି ଗୋଟେ ଆଦିବାସୀ ମୁଖ୍ୟମନ୍ତ୍ରୀ ହେଇପାରିଲା ନାହିଁ। ତାକୁ ସନ୍ତୁଷ୍ଟ କରିବା ପାଇଁ ଦ୍ରୌପଦୀ ମୁର୍ମୁଙ୍କୁ ସେଇଠି ଗଭର୍ଣ୍ଣର କରାଗଲା। ଗଭର୍ଣ୍ଣର କରାଗଲା। ମୟୂରଭଞ୍ଜବାସୀ ଅନେକ ସ୍ୱପ୍ନ ଦେଖିଲେ, ଅନେକ ଖୁସି ହେଲେ, ଗୋଟେ ଇତିହାସ ହେଲା। କିନ୍ତୁ ଦୁଃଖ ଲାଗେ ବନ୍ଧୁଗଣ, ଆମ ଆଦିବାସୀମାନଙ୍କୁ ସାମ୍ନାରେ ବଳି ପକାଇ ଦେଇକି ମୟୂରଭଞ୍ଜ ଜିଲ୍ଲାରେ ଯୋଉ ବିକାଶ କଥା ଆମେ ଚିନ୍ତା କରେ, ଆଜି ପର୍ଯ୍ୟନ୍ତ ସେଇ ଧୋଦରା ରେଲ ଲାଇନ ଆଜି ବି ପଡ଼ି ରହିଛି। ଏଇଥର ବଜେଟରେ ବି କରିପାରିଲେନି, ତାଠାରୁ ଦୁଃଖର ବିଷୟ କ'ଣ ହେଇପାରେ? ଆଜି ଗର୍ବ କରନ୍ତି ବିଜେଡି ସରକାର ଏଠି 20 ବର୍ଷରୁ 25 ବର୍ଷ ଶାସନ କରିବେ, କିନ୍ତୁ ମୟୂରଭଞ୍ଜବାସୀ ଅନେକ ସଚେତନ ଅଛନ୍ତି। ତାଙ୍କର ଗର୍ବକୁ ଆମେ ଭାଙ୍ଗିଛୁ। ଝାଡ଼ଖଣ୍ଡ ମୁକ୍ତି ମୋର୍ଚ୍ଚା ଯଦି ମୟୂରଭଞ୍ଜ ମାଟିରେ ଜିତି ପାରି ନାହିଁ, ତଥାପି ହରେଇ ପାରିଛି, ସେ ଶକ୍ତି ଝାଡ଼ଖଣ୍ଡ ମୁକ୍ତି ମୋର୍ଚ୍ଚାର ଅଛି। ତେଣୁ ବନ୍ଧୁଗଣ, ମୟୂରଭଞ୍ଜରେ ଯଦି ଯାହା ବି କିଛି ବିକାଶ ହଉଛି, ତାହେଲେ କୌଣସି ଏଠି ନା କୌଣସି ଝାରଖଣ୍ଡ ମୁକ୍ତି ମୋର୍ଚ୍ଚାର ଆନ୍ଦୋଳନ ଥାଏ ଏବଂ ଝାରଖଣ୍ଡ ମୁକ୍ତି ମୋର୍ଚ୍ଚାର ଆନ୍ଦୋଳନ ଭୟରେ ଏଠି ଅନେକ ଇତିହାସ ଗଠନ ହେଇଛି। ତେଣୁ ମୁଁ ନିବେଦନ କରିବି, ହେ ମୟୂରଭଞ୍ଜବାସୀ, ଏଠି ଆଜି ଅନେକ କଥା ଉଠେ। ଆଜି ସାରା ଦେଶର ପରିସ୍ଥିତି ଆପଣମାନେ ଜାଣିଛନ୍ତି, ଇଣ୍ଡିଆ ପାକିସ୍ତାନ, ଇଣ୍ଡିଆ ପାକିସ୍ତାନ ଏବଂ ବର୍ତ୍ତମାନ ଏନଆରସି ଆଉ ସିଏଏ ନେଇକି ଚାଲିଛି। ଏଠି ସେଇ ସ୍ଥିତି ଆମେ ନ ହଉ ବନ୍ଧୁଗଣ। ଆଜି ଆପଣମାନେ କେନ୍ଦ୍ର ସରକାରର ଯୋଜନା ହଉ, ରାଜ୍ୟ ସରକାରର ଯୋଜନା ହଉ, ସବୁ ଭଣ୍ଡୁର, ଆପଣମାନେ ସମସ୍ତେ ଜାଣିଥିବେ। କେନ୍ଦ୍ର ସରକାର କୋଟି କୋଟି ଟଙ୍କା ଖଣି ସମ୍ପଦରୁ ଏଠି ସେମାନେ ନେଇଯାଇକି ଅଲଗା ଜାଗାରେ ଖର୍ଚ୍ଚ କରୁଛନ୍ତି, ଉପକୂଳବର୍ତ୍ତୀ ଅଞ୍ଚଳରେ ଖର୍ଚ୍ଚ କରୁଛନ୍ତି, କିନ୍ତୁ ମୟୂରଭଞ୍ଜ ପ୍ରତି ସବୁବେଳେ ଅଣଦେଖା କରାଯାଉଛି। ଆମର ଐତିହାସିକ ମନ୍ଦିର ସେପଟେ ଅଛି, ଆପଣଙ୍କର ମା କିଚକେଶ୍ୱରୀ ମନ୍ଦିର, କେବେ ବି ସରକାରଙ୍କର ଅନୁଦାନ ତା ପାଇଁ ହୁଏନି। ଅନେକ ଆନ୍ଦୋଳନ କରିଛୁ, ଅନେକ ମଞ୍ଚରୁ ମୁଁ କହିଛି, ଯଦି ପୁରୀରେ 50 କୋଟି ଟଙ୍କା ଜଗନ୍ନାଥ ମନ୍ଦିର ପାଇଁ ହେଇପାରୁଛି, ତାହେଲେ ଦ୍ୱିତୀୟ ଶ୍ରୀକ୍ଷେତ୍ର ବାରିପଦାରେ କାହିଁ ହେଇପାରିବ ନାହିଁ ତାର ଅଧା ମଧ୍ୟ? ତେଣୁ ଟିକିଏ ବୋଧେ ଶୁଣିଲେ, ଏଇଥର କିଛି ଦେଇଛନ୍ତି। ତେଣୁ ଝାରଖଣ୍ଡ ମୁକ୍ତି ମୋର୍ଚ୍ଚା ସବୁବେଳେ ଯୋଉ ଆନ୍ଦୋଳନ କରିଛି ଏବଂ ତାର ଫଳ ନିଶ୍ଚିତ ରୂପରେ ଏ ମୟୂରଭଞ୍ଜବାସୀ ପାଇଛି। ତେଣୁ ଯୋଉ ଦିନ ଏ ମୟୂରଭଞ୍ଜ ଜିଲ୍ଲାରେ ଏ ଦଲାଲ ମାନେ ଯୋଉମାନେ ଅଛନ୍ତି ବିଜେପି ଏବଂ ବିଜେଡିର, ସେମାନଙ୍କୁ ପ୍ରତ୍ୟାଖ୍ୟାନ କରାହେବ, ଝାରଖଣ୍ଡ ମୁକ୍ତି ମୋର୍ଚ୍ଚାକୁ ବିଜୟ କରାହେବ, ସେଇଦିନ ଏ ମୟୂରଭଞ୍ଜ ମାଟିରେ ଓଡ଼ିଶା ସରକାର ରାଗିକି ହେଲେ ମୟୂରଭଞ୍ଜର ବିକାଶ କରିବ। ସେଇଥିପାଇଁ ଆମେ ବେଳେ ବେଳେ ଡରାଉ। ଯଦି ତୁମେ ମୟୂରଭଞ୍ଜର ବିକାଶ କରୁଛ ତ ବିକାଶ କର, ନହେଲେ ଆମେ ଚାଲୁ ଝାରଖଣ୍ଡ ଆଡ଼େ ମୁହେଁଇବା। ଏଠି ମିଡିଆ ଭାଇମାନେ ଟିକେ ବହୁତ ଅଲଗା ୱେରେ ବହୁତ 10 ବର୍ଷ ଆଗରୁ ସେଟାକୁ ଅନେକ କଥା ଆଲୋଚନା କରାଗଲା କି ମୟୂରଭଞ୍ଜକୁ ବିକି ଦିଆଯିବ। ସେ କଥା ନୁହେଁ। ଏଇଟା ଆନ୍ଦୋଳନ ଝାରଖଣ୍ଡ ମୁକ୍ତି ମୋର୍ଚ୍ଚା ମୟୂରଭଞ୍ଜର ବିକାଶ ପାଇଁ ଯେତେବେଳେ ସ୍ୱତନ୍ତ୍ର ଗୋଟେ ରାଜ୍ୟ ଥିଲା, ସେ ସମୟରେ ବହୁତ ଭଲ ଥିଲା ବୋଲି ଆମେ ଭାବୁଛୁ। ତାହେଲେ ଆମେ ଯଦି ମାର୍ଜର ଏଗ୍ରିମେଣ୍ଟ କରିଛୁ, ତାହେଲେ ସେ ଏଗ୍ରିମେଣ୍ଟ କାହିଁ ଆଜି କେହି ଦେଖେଇ ପାରିବେ ନାହିଁ ବନ୍ଧୁଗଣ। ତେଣୁ ଆଜି କେନ୍ଦ୍ର ସରକାରର ଯୋଉ ଯୋଜନା, ସମସ୍ତେ ଦେଖିବେ ଗାଁ ଗାଁରେ ପାଇଖାନା କରିଦେଇଛୁ କହୁଛନ୍ତି ନା ନାହିଁ? ଏବଂ କୋଟି କୋଟି ଟଙ୍କା ପାଇଖାନାରେ ଏବଂ ଗୋଟେ ବୋର୍ଡ ସମସ୍ତ ଗାଁ ସାମ୍ନାରେ ଅଙ୍ଗନବାଡି ଦିଦିଙ୍କ ଥ୍ରୋରେ କରିଛନ୍ତି ଯେ, କଣ ଗୋଟେ ମୁକ୍ତ ବୋର୍ଡ ଲାଗିଛି। ବାହ୍ୟ ମଳମୁକ୍ତ। ବାହ୍ୟ, ଠିକ କଥା କହୁଛନ୍ତି, ବାହ୍ୟ ମଳମୁକ୍ତ ଗାଁ। ମୁଁ ଦିନେ ଆମ ଗାଁରେ ପଶୁଥିଲି, ଦେଖୁଛି ବୋର୍ଡ ବାହ୍ୟ ମଳମୁକ୍ତ ଗାଁ, ସେ ଏରିଆରେ ଦେଖୁଛି। ଆରେ ଭାଇ, ଆମ ଗାଁରେ ମୁଁ ନିଜେ ଦେଖିଛି, ଯେତେ ପାଇଖାନା ହେଇଛି ସେଠି ସବୁ ଘୁଷୁରି ରଖିଛନ୍ତି, କେଠି ଛେଳି, କେଠି କୁଟା। ସତ କଥା ଯବାନ। ଆଉ ଏଠି କହିବେ ବାହ୍ୟ ମଳମୁକ୍ତ, ଆମେ ପାଇଖାନା ଯୋଗାଇ ଦେବୁ, କେବେ ବି ସମ୍ଭବ ନୁହଁ। ଆମ ଘରେ, ଆପଣଙ୍କ ଘରେ, ଆଉ ଏ ପୁଲିସ ଭାଇଙ୍କ ଘରେ ସରକାର କହିଥିଲା କି ପାଇଖାନା ବନେଇବା ପାଇଁ? ସରକାର କହିନଥିଲା। ସେମାନେ ଜାଣିଲେ ସେତିକି ଆମର ଗୋଟେ ପାଇଖାନାଟେ ଆବଶ୍ୟକ। ତେଣୁ ସରକାର ସେଭଳି ଯୋଜନା କରିବା ଦରକାର ଯେ ସେଇ ଯୋଉ ଗାଁରେ ଯୋଉମାନେ ମଳି ମୁଣ୍ଡିଆ ଲେବର ଶ୍ରେଣୀର ଲୋକ ଅଛନ୍ତି, ସେମାନେ କେମିତି ବାଙ୍ଗାଲୋରକୁ କାମ ଯିବେ ନାହିଁ, ଖଟିବେ ନାହିଁ ଏବଂ ତାଙ୍କ ପାଇଁ ସେ ବ୍ୟବସ୍ଥା କଲେ ସେମାନେ ନିଜେ ନିଜେ ପାଇଖାନାଟିଏ ବନେଇ ନେଇ ପାରିବେ। ଆଉ ସରକାର ବନେଇ ଦେବ ପାଇଖାନା, ସେଠି ପାଣି ନାହିଁ। କେନ୍ଦ୍ର ସରକାରର ଯୋଜନା, ତାଙ୍କର ସବୁ ନେତାମାନେ ମୋଟା ମୋଟା ଅଛନ୍ତି। ସେ ଯଦି ପୁରେଇ ଦେଲେ, ସେ ଯୋଉ ଏତ୍କି ଟିକେ, ଏଇ ଏତ୍କି ଟିକେ ଅଛି ଆପଣଙ୍କର ସେଇ ଇଏଟା, କବାଟଟା, ହଁ ନା ନାଇଁ? ସେ କବାଟରେ ଠିକ ଭାବରେ ମୋଟା ଲୋକ ପଶି ପାରିବନି, ନହେଲେ ସେଠୁ ରେଡ୍ ହେଇଯିବ ସାନ୍ତାଳ ଭାଷାରେ। ତେଣୁ ବନ୍ଧୁଗଣ, ଏ ଯୋଜନା, ସରକାରଙ୍କ ଯୋଜନା ଅନେକ କଥା ଅଛି ଏବଂ ଆଜି ଭୁଆଁ ବୁଲେଇ ସାରିଛନ୍ତି। ଆମେ ଯୋଉମାନେ ଏଠି ଟିକେ ନେତୃତ୍ୱ ନେଉଛୁ, ବହୁତ ମୟୂରଭଞ୍ଜ ବିକାଶ କଥାକୁ ଟିକେ ରଣହୁଙ୍କାର କରୁଛୁ, ସେତିକି ବେଳକୁ ନବୀନ ପଟ୍ଟନାୟକ ସରକାର ଡାକି ଦଉଛୁ, ଭାଇ ଆସ, ଏଇ ସରକାରରେ ମିଶିଯାଅ, ଏଇଠି ହେଲେ ବହୁତ ପଇସା, ବହୁତ ଟଙ୍କା ମିଳିବ। ସେମିତି କହିକି ସବୁ ନେତାଙ୍କୁ ନେଇଯାଉଛନ୍ତି ନା ନାଇଁ? ନେଇଯାଉଛନ୍ତି। କିନ୍ତୁ ଆମେ ବି ଟିକେ ବୁଝିବା ଦରକାର ଯେ ଯୋଉ ନେତାମାନଙ୍କୁ ନେଇଯାଉଛନ୍ତି, ତାଙ୍କୁ କେବେ ଜିତିବା ପାଇଁ ଦେବା କଥା ନୁହଁ। ଜ୍ୱଳନ୍ତ ଉଦାହରଣ ଅଛନ୍ତି ଏଠି ସମୀର ମହାନ୍ତି। ଆପଣମାନଙ୍କ ସମ୍ମୁଖରେ ଆଗରୁ ଅନେକ କଥା ଏଠି କୁନାଲ ଷଡ଼ଙ୍ଗୀ ଭାଷଣ ମାରି ଚାଲି ଯାଉଥିଲା, ହଁ ନା ନାଇଁ? ଝାଡ଼ଖଣ୍ଡରେ ରେକର୍ଡ ଭୋଟରେ ତାଙ୍କୁ ହରେଇଛନ୍ତି ଆମର ସମୀର ମହାନ୍ତି ଭାଇ ଯିଏ ବିଧାୟକ ଅଛନ୍ତି। ଆଜି ବି ଖୁସି ଲାଗେ ସେଇ କଥା। କିନ୍ତୁ ଓଡ଼ିଶାରେ ହେଉଛି ଉଲ୍ଟା, ଓଡ଼ିଶାର ଇତିହାସ ଉଲ୍ଟା। ଏଇଠି ସବୁବେଳେ ବିରୋଧୀ ଦଳର ନେତା ବି ବିକ୍ରି ହୁଏ ଏବଂ ଅନେକ ଇତିହାସ ଅଛି। ତେଣୁ ବନ୍ଧୁଗଣ, ନେଇଗଲା ପରେ ସମସ୍ତଙ୍କୁ ଫିଙ୍ଗି ଦିଆଯାଏ, ସେଇଟା ହେଉଛି ସବୁଠୁ ଦୁଃଖର କଥା। କମ ସେ କମ ମୟୂରଭଞ୍ଜ ବିକାଶ ପାଇଁ କେହି ବି ନେତା ଏଠି ଆଜି କେବଳ ଖାଲି ମୁଁ ସିନା ରେଲ କଥା କହିଲି, ରେଲ କ'ଣ ଏ ଦିଦି ଆମର କହୁଥିଲେ ମେଡିକାଲ କଥା, ମେଡିକାଲ କଲେଜ କଥା। ଆପଣମାନେ ଡେଲି ଆନ୍ଦୋଳନ ଖବରକାଗଜରେ ଦେଖୁଥିବେ। ଏବଂ ବିଶେଷ ଭାବରେ ଏ ପଛପଟେ ଯୋଉ ରାଇରଙ୍ଗପୁର ମେଡିକାଲ କଲେଜ ଅଛି, ସରି, ମେଡିକାଲ ଅଛି, ଏଇ ମେଡିକାଲରେ ଯିଏ ବି ପେସେଣ୍ଟ ଗାଁ ଗଣ୍ଡାରୁ ଯାଆନ୍ତି, ସାଙ୍ଗେ ସାଙ୍ଗେ ରେଫର କରିଦିଅନ୍ତି ବାରିପଦା, ହଁ ନା ନାଇଁ? ତେଣୁ ଏଇଠି କଚେରୀରେ ଆଲୋଚନା ହୁଏ, ରାଇରଙ୍ଗପୁରଟା ଗୋଟେ ରେଫର ମେଡିକାଲ। ତେଣୁ ବନ୍ଧୁଗଣ, ଆମେମାନେ ଯଦି ସଚେତନ ନ ହେବା, ଆମେମାନେ ଯଦି ଆନ୍ଦୋଳନ ନ କରିବା, ଆଉ ଯୋଉମାନେ ଏ ବିଧାୟକ ଅଛନ୍ତି, ତାଙ୍କୁ ଯଦି ଆମେ ପ୍ରଶ୍ରୟ ଦେବା, ବିରୋଧ କରିବାନି, ତାହେଲେ ଏ ଅବହେଳା ଏମିତି ସବୁଦିନ ଚାଲିବ ଏବଂ ଏ ମୟୂରଭଞ୍ଜ ଆଗକୁ କେବେ ବି ବଢ଼ି ପାରିବ ନାହିଁ। ତେଣୁ ବନ୍ଧୁଗଣ, ᱥᱟᱱᱟᱢ ᱵᱚᱭᱦᱟ ᱢᱤᱥᱨᱟ ᱠᱚᱴᱷᱮᱱ ᱤᱧᱟᱹᱜ ᱱᱮᱦᱚᱨ, ᱛᱮᱦᱮᱧ ᱰᱩᱢᱰᱩᱨᱤᱭᱟᱹ ᱥᱚᱦᱤᱫ ᱫᱤᱵᱚᱥ ᱧᱩᱛᱩᱢ ᱛᱮ ᱡᱟᱦᱟᱸ ᱵᱚᱱ ᱦᱮᱡ ᱥᱮᱴᱮᱨ ᱟᱠᱟᱱ ᱱᱚᱣᱟ ᱫᱤᱥᱚᱢ ᱨᱮ ᱡᱟᱦᱟᱸ ᱞᱮᱠᱟ ᱟᱹᱫᱤᱵᱟᱹᱥᱤ ᱠᱚᱣᱟᱜ ᱟᱹᱭᱫᱟᱹᱨᱤ ᱪᱟᱹᱞᱩ ᱠᱷᱟᱹᱛᱤᱨ ᱱᱚᱣᱟ ᱡᱷᱟᱲᱠᱷᱚᱸᱰ ᱢᱩᱠᱛᱤ ᱢᱳᱨᱪᱟ ᱫᱤᱥᱚᱢ ᱜᱩᱨᱩ ᱥᱤᱵᱩ ᱥᱚᱨᱮᱱᱮ ᱵᱮᱱᱟᱣ ᱞᱮᱫᱼᱟ᱾ ᱢᱮᱱᱠᱷᱟᱱ ᱛᱮᱦᱮᱧ ᱡᱷᱟᱲᱠᱷᱚᱸᱰ ᱯᱚᱱᱚᱛ ᱨᱤᱱ ᱦᱚᱲ ᱫᱚ ᱟᱠᱚᱣᱟᱜ ᱵᱟᱧᱪᱟᱣ ᱨᱮᱱᱟᱜ ᱦᱚᱨ ᱰᱟᱦᱟᱨ ᱠᱚ ᱵᱮᱱᱟᱣ ᱡᱩᱫᱟᱹ ᱠᱮᱜᱼᱟ᱾ ᱟᱨ ᱟᱵᱚ ᱦᱮᱢᱚᱱᱛ ᱥᱚᱨᱮᱱ ᱜᱚᱢᱠᱮ ᱚᱸᱰᱮ ᱢᱩᱠᱷᱭᱚᱢᱚᱱᱛᱨᱤ ᱠᱚ ᱵᱮᱱᱟᱣ ᱠᱮᱫᱮᱭᱟ᱾ ᱟᱵᱚ ᱱᱚᱣᱟ ᱳᱰᱤᱥᱟ ᱯᱚᱱᱚᱛ ᱨᱮᱦᱚᱸ ᱡᱩᱫᱤ ᱟᱵᱚᱣᱟᱜ ᱱᱚᱣᱟ ᱡᱩᱢᱤᱫ ᱵᱚᱱ ᱫᱚᱦᱚᱭᱟ, ᱛᱚᱵᱮ ᱮᱱᱟᱝ ᱟᱵᱚᱣᱟᱜ ᱵᱟᱧᱪᱟᱣ ᱨᱮᱱᱟᱜ ᱦᱚᱨ ᱰᱟᱦᱟᱨ ᱛᱟᱦᱮᱱᱟ᱾ ᱵᱚᱭᱦᱟ ᱠᱚ, ᱛᱮᱦᱮᱧ ᱟᱯᱮ ᱠᱚᱴᱷᱮᱱ ᱱᱮᱦᱚᱨ, ᱱᱚᱝᱠᱟ ᱥᱚᱢᱚᱭ ᱥᱮᱴᱮᱨᱚᱜ ᱠᱟᱱᱟ, ᱛᱮᱦᱮᱧ ᱡᱟᱦᱟᱸ ᱯᱷᱮᱥᱵᱩᱠ ᱢᱤᱰᱤᱭᱟ ᱡᱟᱦᱟᱸᱭ ᱯᱮ ᱧᱮᱞᱮᱜᱼᱟ, ᱩᱱᱤ ᱠᱩᱲᱤ ᱦᱚᱯᱚᱱ ᱢᱟᱞᱚᱛᱤ, ᱧᱮᱞ ᱟᱠᱟᱫ ᱪᱮ ᱯᱮ ᱵᱟᱝᱟ? ᱫᱤᱠᱩ ᱯᱟᱲᱟ ᱨᱮ ᱡᱟᱦᱟᱸ ᱞᱮᱠᱟ ᱩᱱᱟᱹᱜ ᱚᱞ ᱥᱤᱠᱷᱤᱛᱟᱱ ᱛᱮ, ᱡᱟᱦᱟᱸ ᱞᱮᱠᱟ PhD ᱠᱩᱲᱤ, ᱩᱱᱤ ᱵᱟᱯᱞᱟᱭ ᱴᱷᱟᱹᱣᱠᱟᱹ ᱠᱮᱜᱼᱟ, ᱜᱚᱴᱟ ᱥᱟᱱᱛᱟᱲ ᱥᱚᱢᱟᱡᱽ ᱨᱮᱫᱚ ᱪᱟᱢᱯᱟᱴᱟᱣ ᱪᱟᱵᱟ ᱟᱠᱟᱱᱟ, ᱥᱟᱱᱟᱢ ᱜᱮᱵᱚᱱ ᱵᱟᱲᱟᱭ ᱜᱮᱭᱟ᱾ ᱢᱮᱱᱠᱷᱟᱱ ᱪᱮᱫ ᱮᱢ ᱢᱮᱱᱟ, ᱟᱵᱚᱣᱟᱜ ᱢᱟ ᱢᱟᱨᱮ ᱢᱮᱱᱟᱜ ᱠᱚ, ᱩᱲᱤᱥᱥᱟ ᱨᱮ ᱢᱚᱱᱛᱨᱤ ᱵᱟᱯᱞᱟ ᱠᱮᱫᱮ ᱠᱷᱟᱱ ᱪᱮᱫ ᱦᱚᱸ ᱵᱟᱠᱚ ᱢᱮᱱ ᱞᱮᱜᱼᱟ, ᱱᱟᱹᱭ ᱵᱟᱯᱞᱟᱜ ᱠᱟᱱ ᱠᱷᱟᱱ ᱯᱷᱮᱥᱵᱩᱠ ᱢᱤᱰᱤᱭᱟ ᱨᱮᱠᱚ ᱪᱟᱹᱞᱩ ᱟᱠᱟᱫ᱾ ᱱᱚᱜᱼᱚ ᱱᱚᱝᱠᱟ ᱚᱱᱟᱜᱮ ᱟᱵᱚᱣᱟᱜ ᱨᱟᱭᱨᱤᱛ ᱨᱮᱦᱚᱸ ᱠᱷᱟᱨᱟᱯ ᱦᱮᱱᱟᱜᱼᱟ᱾ ᱡᱚᱠᱷᱚᱱ ᱥᱮᱬᱟ ᱦᱚᱲᱮ ᱵᱷᱩᱞᱮᱜᱼᱟ, ᱩᱱ ᱡᱚᱠᱷᱚᱱ ᱫᱚ ᱦᱟᱸᱜ ᱪᱮᱫ ᱦᱚᱸ ᱵᱟᱢ ᱢᱮᱱᱮᱜᱼᱟ᱾ ᱟᱨ ᱡᱚᱠᱷᱚᱱ ᱦᱩᱰᱤᱧ ᱦᱩᱰᱤᱧ ᱟᱹᱛᱩ ᱫᱤᱥᱚᱢ ᱨᱮ ᱡᱟᱦᱟᱸᱭ ᱠᱚᱠᱚ ᱵᱷᱩᱞᱮᱜᱼᱟ, ᱵᱷᱩᱞ ᱪᱩᱞ ᱦᱩᱭᱩᱜ ᱠᱟᱱᱟ, ᱮᱱᱠᱷᱟᱱ ᱩᱱᱠᱩ ᱫᱚ ᱱᱤᱢᱮᱢ ᱰᱷᱟᱹᱨᱣᱟᱹᱜ ᱟᱠᱚ ᱠᱟᱱᱟᱢ, ᱵᱟᱨᱚᱱᱮᱫ ᱠᱚᱣᱟᱢ, ᱮᱢᱟᱱᱮᱫ ᱠᱚᱣᱟᱢ᱾ ᱱᱚᱣᱟ ᱜᱮ ᱟᱹᱰᱤ ᱫᱩᱠ ᱠᱟᱛᱷᱟ ᱫᱚ᱾ ᱛᱮᱦᱮᱧ ᱱᱤᱛᱚᱜ ᱟᱹᱛᱩ ᱟᱹᱛᱩ ᱨᱮ ᱤᱠᱳᱱᱚᱢᱤᱠᱟᱞ ᱥᱟᱨᱵᱷᱮ ᱪᱟᱹᱞᱩᱜ ᱠᱟᱱᱟ, ᱚᱱᱟ ᱥᱟᱶᱛᱮ ᱫᱟᱨᱟᱭ ᱠᱟᱱ 2021 ᱨᱮᱱᱟᱜ ᱡᱚᱱᱚᱜᱚᱬᱚᱱᱟ ᱦᱩᱭᱩᱜᱼᱟ᱾ ᱟᱫᱚ ᱡᱟᱦᱟᱸ ᱜᱮ ᱥᱟᱱᱛᱟᱲ, ᱞᱟᱲᱠᱟ, ᱢᱩᱸᱰᱟᱹ, ᱢᱟᱦᱞᱮ, ᱟᱹᱫᱤᱵᱟᱹᱥᱤ ᱠᱚ ᱦᱮᱱᱟᱜ ᱵᱚᱱ, ᱟᱵᱚ ᱚᱱᱟ ᱥᱟᱨᱱᱟ ᱠᱳᱰ ᱫᱚ ᱚᱞ ᱛᱮᱜᱮ ᱦᱩᱭ ᱟᱵᱚᱱᱟ, ᱵᱟᱠᱷᱟᱱ ᱟᱵᱚ ᱦᱤᱥᱟᱹᱵ ᱨᱮᱠᱚ ᱟᱫ ᱵᱚᱱᱟ ᱱᱚᱣᱟ ᱫᱤᱥᱚᱢ ᱠᱷᱚᱱ᱾ ᱪᱮᱠᱟᱛᱮ ᱡᱟᱹᱛᱤ ᱫᱷᱚᱨᱚᱢ ᱧᱩᱛᱩᱢ ᱛᱮ ᱱᱚᱣᱟ ᱫᱤᱥᱚᱢ ᱨᱮ ᱡᱟᱦᱟᱸ ᱞᱮᱠᱟ BJP ᱥᱚᱨᱠᱟᱨ ᱮ ᱪᱟᱹᱞᱩ ᱟᱠᱟᱫᱼᱟ, ᱱᱚᱣᱟ ᱠᱚᱫᱚ ᱟᱹᱰᱤ ᱫᱩᱠ ᱨᱮᱱᱟᱜ ᱠᱟᱛᱷᱟ᱾ ᱟᱹᱛᱩ ᱫᱤᱥᱚᱢ ᱨᱮ ᱦᱟᱲᱟᱢ ᱵᱩᱲᱦᱤ ᱠᱚ ᱢᱮᱛᱟ ᱠᱚᱢ, ᱟᱨ ᱵᱟᱝᱠᱷᱟᱱ ᱱᱟᱦᱟᱜ ᱡᱟᱦᱟᱸᱭ ᱢᱳᱵᱟᱭᱤᱞ ᱪᱟᱹᱞᱩ ᱠᱚᱲᱟ ᱠᱚ ᱢᱮᱛᱟ ᱠᱚᱢ, ᱠᱚᱞᱮᱡᱽ ᱠᱚᱲᱟ ᱠᱚ, ᱠᱚ ᱢᱮᱱᱟ, "ᱠᱷᱟᱹᱞᱤ ᱜᱮᱭᱟ, ᱨᱤᱡᱟᱨᱵᱷᱮᱥᱚᱱ ᱠᱚᱫᱚ ᱵᱟᱭ ᱩᱴᱷᱟᱹᱣᱟ ᱯᱟᱞᱮᱱ᱾" ᱟᱫᱚ ᱡᱚᱠᱷᱚᱱ ᱥᱟᱱᱟᱢ ᱡᱤᱱᱤᱥ ᱩᱴᱷᱟᱹᱣ ᱪᱟᱵᱟᱜᱼᱟ, ᱩᱱ ᱡᱚᱠᱷᱟ ᱫᱚᱢ ᱦᱟᱛᱣᱟ ᱵᱟᱲᱟᱭᱟ, ᱭᱟ, ᱡᱚᱛᱚᱣᱟᱜ ᱪᱟᱵᱟᱭᱮᱱ ᱫᱚ, ᱟᱵᱚᱣᱟᱜ ᱟᱹᱭᱫᱟᱹᱨᱤ ᱪᱮᱫ ᱦᱚᱸ ᱵᱟᱹᱱᱩᱜᱼᱟ᱾ ᱟᱫᱚ ᱚᱱᱮ ᱫᱤᱠᱩ ᱛᱮᱠᱚ ᱢᱮᱱ, ᱡᱟᱞᱮᱢ ᱪᱮᱥᱴᱟᱭ ᱨᱮᱦᱚᱸ ᱚᱱᱟ ᱫᱚ ᱞᱤᱸᱜᱤ ᱟᱠᱟᱱ ᱜᱩᱲ ᱫᱚ ᱛᱤᱥ ᱨᱮᱦᱚᱸ ᱵᱟᱢ ᱡᱟᱞ ᱥᱮᱴᱮᱨᱟ ᱵᱚᱭᱦᱟ᱾ ᱚᱱᱟᱛᱮ ᱢᱟ ᱱᱚᱣᱟ ᱵᱷᱚᱸᱡᱽ ᱫᱤᱥᱚᱢ ᱨᱤᱱ ᱥᱟᱱᱟᱢ ᱟᱹᱫᱤᱵᱟᱹᱥᱤ ᱵᱚᱭᱦᱟ ᱠᱚ, ᱥᱟᱱᱛᱟᱲ ᱞᱟᱲᱠᱟ ᱢᱩᱸᱰᱟᱹ ᱢᱟᱦᱞᱮ, ᱛᱮᱦᱮᱧᱟᱜ ᱱᱚᱣᱟ ᱢᱚᱧᱪ ᱠᱷᱚᱱ ᱟᱯᱮ ᱠᱚᱴᱷᱮᱱ ᱠᱟᱛᱷᱟᱧ ᱫᱚᱦᱚᱭᱮᱫᱼᱟ ᱡᱮ ᱱᱮᱦᱚᱨᱤᱧ ᱫᱚᱦᱚᱭᱮᱫᱼᱟ, ᱢᱟ ᱡᱩᱢᱤᱫᱚᱜ ᱢᱟ, ᱩᱭᱦᱟᱹᱨᱚᱜ ᱢᱟ ᱟᱵᱚᱣᱟᱜ ᱡᱟᱹᱛᱤ ᱫᱷᱚᱨᱚᱢ ᱥᱚᱢᱟᱡᱽ ᱠᱟᱛᱷᱟ᱾ ᱪᱮᱠᱟᱛᱮ ᱵᱟᱝᱠᱷᱟᱱ ᱱᱚᱣᱟ ᱫᱤᱥᱚᱢ ᱠᱷᱚᱱ ᱟᱵᱚ ᱞᱮᱠᱷᱟ ᱨᱮᱵᱚᱱ ᱟᱫᱚᱜᱼᱟ᱾ ᱨᱚᱲ ᱨᱮᱱᱟᱜ ᱢᱟ ᱟᱹᱰᱤ ᱜᱟᱱ ᱜᱮ ᱢᱮᱱᱟᱜᱼᱟ, ᱢᱮᱱᱠᱷᱟᱱ ᱜᱚᱢᱠᱮ ᱪᱟᱢᱯᱟᱭ ᱥᱚᱨᱮᱱ ᱛᱤᱠᱤᱱᱟᱜ ᱢᱚᱪᱟ ᱠᱷᱚᱱ ᱥᱟᱱᱟᱢ ᱦᱚᱲ ᱠᱚ ᱟᱹᱰᱤ ᱟᱸᱥ ᱢᱮᱱᱟᱜᱼᱟ, ᱟᱹᱰᱤ ᱱᱟᱯᱟᱭ ᱱᱟᱯᱟᱭ ᱠᱟᱛᱷᱟ ᱡᱷᱟᱲᱠᱷᱚᱸᱰ ᱫᱤᱥᱚᱢ ᱠᱷᱚᱱ ᱠᱤᱱ ᱜᱷᱮᱸᱴ ᱟᱹᱜᱩ ᱟᱠᱟᱫᱼᱟ᱾ ᱚᱱᱟᱛᱮ ᱟᱹᱞᱤᱧ ᱯᱟᱦᱴᱟ ᱠᱷᱚᱱ ᱟᱹᱰᱤ ᱰᱷᱮᱨ ᱵᱟᱝᱞᱤᱧ ᱛᱷᱩᱛᱤᱭᱟ᱾ ᱟᱯᱮ ᱠᱚ ᱛᱩᱞᱩᱡ ᱢᱟ ᱱᱟᱦᱟᱜ ᱦᱚᱨ ᱵᱤᱨ ᱟᱨ ᱱᱟᱦᱟᱜ ᱵᱚᱱ ᱧᱟᱯᱟᱢ ᱠᱟᱱ ᱜᱮᱭᱟ᱾ ᱚᱱᱟᱛᱮ ᱛᱮᱦᱮᱧᱟᱜ ᱱᱚᱣᱟ ᱥᱟᱹᱦᱤᱫ ᱫᱤᱵᱚᱥ ᱨᱮ ᱡᱟᱦᱟᱸ ᱵᱚᱱ ᱦᱮᱡ ᱥᱮᱴᱮᱨ ᱟᱠᱟᱱ ᱟᱨ ᱡᱷᱟᱲᱠᱷᱚᱸᱰ ᱢᱩᱠᱛᱤ ᱢᱳᱨᱪᱟ ᱨᱮ ᱫᱚᱨᱚᱫ ᱛᱮᱱᱟᱜ ᱱᱚᱰᱮ ᱵᱚᱱ ᱦᱮᱡ ᱥᱮᱴᱮᱨ ᱟᱠᱟᱱ ᱩᱱᱠᱩ ᱠᱚ ᱤᱧ ᱯᱟᱦᱴᱟ ᱠᱷᱚᱱ, ᱡᱷᱟᱲᱠᱷᱚᱸᱰ ᱢᱩᱠᱛᱤ ᱢᱳᱨᱪᱟ ᱳᱰᱤᱥᱟ ᱯᱚᱱᱚᱛ ᱯᱟᱦᱴᱟ ᱠᱷᱚᱱ ᱟᱹᱰᱤ ᱟᱹᱰᱤᱧ ᱥᱟᱨᱦᱟᱣ ᱯᱮᱭᱟ᱾ ᱟᱨ ᱤᱧ ᱟᱥᱚᱜᱼᱟ ᱫᱟᱨᱟᱭ ᱠᱟᱱ ᱫᱤᱱ ᱨᱮ ᱱᱚᱣᱟ ᱡᱷᱟᱲᱠᱷᱚᱸᱰ ᱢᱩᱠᱛᱤ ᱢᱳᱨᱪᱟ ᱨᱮᱱᱟᱜ ᱱᱚᱣᱟ ᱡᱩᱢᱤᱫ ᱱᱚᱝᱠᱟ ᱜᱮ ᱠᱮᱴᱮᱡ ᱵᱚᱱ ᱫᱚᱦᱚᱭᱟ᱾ ᱟᱨ ᱫᱟᱨᱟᱭ ᱠᱟᱱ ᱫᱤᱱ ᱨᱮ ᱱᱚᱣᱟ ᱵᱷᱚᱸᱡᱽ ᱫᱤᱥᱚᱢ ᱳᱰᱤᱥᱟ ᱯᱚᱱᱚᱛ ᱨᱮ ᱟᱵᱚᱣᱟᱜ ᱫᱚᱠᱷᱚᱞ ᱫᱚ ᱱᱤᱦᱟᱹᱛᱤ ᱵᱚᱱ ᱫᱚᱦᱚᱭᱟ᱾ ᱢᱟ ᱛᱚᱵᱮ ᱵᱚᱭᱦᱟ, ମୁଁ ପୁଣି ଥରେ ମୋ ତରଫରୁ ଉପସ୍ଥିତ ଥିବା ସମସ୍ତ ଜନସାଧାରଣ, ମିଡ଼ିଆ ବନ୍ଧୁ ଏବଂ ସମସ୍ତ ଅତିଥିମାନଙ୍କୁ ଧନ୍ୟବାଦ ଦେଇ ଆଜିକା ଛୋଟ ବକ୍ତବ୍ୟ ରଖୁଛି। ଧନ୍ୟବାଦ, ଜୁହାର, ଜୟ ହିନ୍ଦ, ଜୟ ଝାଡ଼ଖଣ୍ଡ, ବୀର ଶହୀଦ ଅମର ରହେ।